ແນວກິນເຊົ້າມື້ນີ້ກໍມີຫຼາຍຢ່າງຫຼາຍແນວ ເພາະວ່າໄປຊື້ຢູ່ຕະຫຼາດ ມີທັງໝົກປາຊິວ ນີ້ໝົກປາຊິວ ພໍ່ບ້ານເຂົາກຳລັງແກະຢູ່ຫັ້ນ ແລ້ວກໍມີແໜມແດ່ ແລ້ວກໍມີນ້ຳຕົກ ແໜມນີ້ກໍຊິເປັນແໜມໝູສອງຫໍ່ ແໜມເນື້ອນຳແດ່. ໂອ້ ມື້ນີ້ອາຫານເກີດເດ້ ບັດນີ້ ເພາະວ່າໄປຊື້ເອົາເດ້ ຄັນໄປຊື້ແລ້ວກໍໄປເຫັນຫຼາຍຢ່າງ ແລ້ວກໍມີແຕ່ແນວເປັນຕາແຊບ ກໍຊື້ເອົາມາເບິດ ແນວໃດກໍໄດ້. ໄປເຫັນໝົກປາຊິວກໍຄິດຢາກໝົກປາຊິວ ຄິດວ່າມັນຊິເປັນໝົກປາຊິວຄືບ້ານເຮົານະ ມີແຕ່ປາຊິວອ້ອຍຕ້ອຍ ທີ່ໃດໄດ້ແມ່ນມີຕັ້ງແຕ່ຜັກພີ່ນ້ອງ ປາຊິວສອງສາມໂຕ ບໍ່ແມ່ນປາຊິວນະ ປາຂາວ ປາຂາວໂຕໃຫຍ່ໆຫັ້ນນະ ມີຢູ່ສາມໂຕ ນອກນັ້ນມີແຕ່ຜັກ. ເຮັດຈັ່ງໃດພໍໄດ້ມັນຢາຍຢາກເນາະ ຄວາມຢາກ. ສຳລັບແນວກິນຂອງເຮົາມື້ນີ້ກໍໄປເບິ່ງແມ່ຄ້າຄືເກົ່ານະພີ່ນ້ອງ ເພາະວ່າເມນູຢູ່ໃນຕູ້ມັນກໍມີຢູ່ດອກ ພວກເນື້ອ ຫາກວ່າຄິດບໍ່ອອກວ່າຊິກິນອີ່ຫຍັງ ກໍເລີຍບໍ່ໄດ້ເຮັດຊ້ຳ ກໍເລີຍໄປຊື້ເອົານຳແມ່ຄ້າທີ່ເພິ່ນຂາຍດີກວ່າ. ແຕ່ກໍນານໆດອກ ຊື້ເທື່ອໜຶ່ງ ເພາະວ່າບໍ່ໄດ້ຊື້ທຸກມື້ ມັນກໍຕ້ອງເຮັດກິນນຳແດ່ລະ ໄປຊື້ທຸກມື້ນີ້ຕາຍຍັງຄຽດໂລດໃດ໋ ເພາະວ່າຖ້າເຮົາຊື້ທຸກມື້ມັນຊິເປືອງເດ້ ຖ້າເຮົາເຮັດກິນເອງມັນກໍບໍ່ຄ່ອຍເປືອງປານໃດ. ເຮົາມາຢູ່ພີ້ເຮົາກໍຕ້ອງປະຢັດກິນປະຢັດໃຊ້ເດ້ ເພາະວ່າເຮົາມາທຳງານທຳການນະ ລາຍໄດ້ນ້ອຍ.